हे सांगमाने टेक्निकल भागी यूट्यूब चैनल रे पुणी थरे आपण मानकु स्वागत जणाए। नवोदय विद्यालय समिति तरफ एक्सआई अर्थात 11th जहाँ आम +2 कहू तार रिटन टेस्ट रो एग्जाम हवा पई जाउछि। तार ऑनलाइन स्टार्ट ही गलानी। जो +2 2024-25 पई ऑनलाइन स्टार्ट ही गलानी। तार लास्ट डेट मध्य आसी जाइछि। तार लास्ट डेट होछि 31 अक्टोबर 2023 पर्यंत रहिबो। ताहले ताको आमे किपरि ऑनलाइन करिवा सही प्रोसेस आपण मानको देखैबी। तार ऑनलाइन प्रोसेस ता आपण मानको देखैबी। वीडियो को लास्ट जाय देखंतु। वीडियो जदि भल लागिवो ताहले लाइक करिवे। चलंतु वीडियो स्टार्ट करिया। प्रथमे आमे क्रोम ब्राउजर ओपन करिवा। आपण लैपटॉप सहायता मध्ये करि परिबे, नहले आपणकर जदि मोबाइल अच्छी मोबाइल सहायता मध्ये करि परिबे। ताहले आमे लेखिबा नवोदय नवोदय.gov.in रे आमे सर्च करिवा। देखंतु फास्ट इंटरफेस आपण मानको एमते देखा जिवो। लिंक टा देखा जाउछि आपण मानको नवोदय विद्यालय समिति, सेठी क्लिक करिवा। देखंतु तापरे एमती ओपन ही जीवो गोटे शो करिवो। एडी दियाछि ऊपरे गोटे दियाछि क्लिक हियर टू डाउनलोड द एडमिट कार्ड्स ओनली रजिस्टर कैंडिडेट फॉर क्लास VI। एटा 6th क्लास पिला मानकर पई एडमिट कार्ड आसी जाइछि। आ एटा क्लिक हियर टू सबमिट ऑनलाइन एप्लीकेशन फॉर्म IX अर्थात 9th पिला मानकर पई एडा ऑनलाइन स्टार्ट ही जाइछि। ता सहित एठी XI अर्थात +2 फर्स्ट ईयर पिला माने 10th पढुथबा पिला माने बे +2 फर्स्ट ईयर पई गुडे एग्जाम देई पारिबे नवोदय रे। ताहा मध्य एडी दिया हिछि। देखंतु एडी क्लिक करिवे। जो रेड रो दिया हिछि एडी लिखा हिछि XI लैटरल एंट्री सिलेक्शन टेस्ट 2024। एडी क्लिक करिवे। तापरे देखिबे एमती शो करिवो कैंडिडेट्स कॉर्नर। कैंडिडेट कॉर्नर रे क्लिक हियर टू अप्लाई फॉर क्लास XI 2014 to 2025 रजिस्ट्रेशन। एठी जिबा आगरु मु गोटे कथा कोछि आपण मानको। आपणकर कैंडिडेट रो फोटो, पेरेंट्स रो गोटे सिग्नेचर आउ कैंडिडेट रो गोटे सिग्नेचर करैकी स्कैन करके रखिथिबे। नहले फोटो भी उठेकी रखिथिबे जदि आपण मानकर मोबाइल अछि ताइरे। आउ सेटा हेथिवार अछि 10 KB रु 100 KB मध्यरे। याटू जदि बेसी होबो ताहले नबनी सेथिपाई बोली कि 10 KB रु 100 KB भितरे हेतिबा दरकार। ताहले एटी क्लिक करिवा। चलंतु क्लिक कली। साइट टिके स्लो होछि तेन करी खोलिबार टिके लेट होछि। देखंतु आपण मानकु खोलला परे एमते पळे आसीबो ऑनलाइन एप्लीकेशन फॉर सिलेक्शन टू क्लास XI 2024 to 2025 थ्रू लैटरल एंट्री सिलेक्शन टेस्ट इन जवाहर नवोदय विद्यालय एमती पळे आसीबो। आपण मानकु देखा जिवो। तबरे एटी देखंतु सेलेक्ट द स्टेट। फर्स्ट आपण मानकर स्टेट सिलेक्ट करिवार अछि, जेमति कि ओडिशा सिलेक्ट कर देबे ओडिशा। तापरे सेलेक्ट द डिस्ट्रिक्ट। आपनकर जो डिस्ट्रिक्ट हिथिबो से डिस्ट्रिक्ट सिलेक्ट कर देबे। देखंतु हमरो कोरापुट डिस्ट्रिक्ट, तेनु करी कोरापुट डिस्ट्रिक्ट सिलेक्ट कर देली। पुणी थरे लिखा हला सेलेक्ट द डिस्ट्रिक्ट रेसिडेंट। रेसिडेंट आपनकर सिलेक्ट कर देबे। रेसिडेंट माने आपण मान कोरापुट रे रहउछथि, ऑब्वियसली माने कोरापुट ही सिलेक्ट करिवे। देखंतु तापरे नेम ऑफ द कैंडिडेट दिया हिछि। एठी आपण मानकर कैंडिडेट नाटा एठी लिखिवे। तापर दिया हिछि मोबाइल नंबर। एठी कैंडिडेट रो मोबाइल नंबर नहले पेरेंट्स रो मोबाइल नंबर दे देबे। तापर डेट ऑफ बर्थ। डेट ऑफ बर्थ आपण माने देखंतु मने रखिथिबे डेट ऑफ बर्थ आपण मानकर 2006 केबे ही नथिवार अछि। माने 2007 हेले मध्य आपण मानको जून रे ही डेट ऑफ बर्थ थिबार अछि। तेबे आपण माने अप्लाई करि परिबे, नहले अप्लाई करि परिबेनी। तापरे डेट ऑफ बर्थ पर एठी ईमेल आईडी देबे। जदि अच्छी माने देबे, नहले भी मैंडेटरी नाही। जोटी स्टार मार्क दिया हिछि सेटा होछि मैंडेटरी। तापरे मदर्स नेम। एडी मदर्स नेम फिल अप करिवे। एडी फादर्स नेम फिल अप करिवे। तापरे एठी इंडियन ऑटोमेटिकली सिलेक्शन हे जिवो। तापरे आइडेंटिफिकेशन मार्क।
आइडेंटिफिकेशन मार्क माने जण जनकर ଯେପରି ମୁହଁରେ ବା ଫେସ୍ରେ ବ୍ଲାକ୍ ମଲ୍ ଗୁଡ଼ାକ ଥାଏ ସେଇଟା ଦେଖିକି ଚିହ୍ନି ପାରିବେ। ସେମିତି ଯଦି ଥିଲେ ବ୍ଲାକ୍ ମଲ୍ ଅନ୍ ଫେସ୍ ଦେଇପାରିବେ, ନହେଲେ ଆପଣ ଏଠି ନ ବୋଲି ଲେଖି ଦେଇପାରିବେ। ଏଠି ନ ମଧ୍ୟ ଆପଣ ପକାଇ ଦେଇପାରିବେ, ଯଦି ନାହିଁ ତାହେଲେ ଆପଣମାନେ ନ ମଧ୍ୟ ପକାଇ ଦେଇପାରିବେ। ସେଇଟା ମ୍ୟାଣ୍ଡେଟୋରୀ କହି ନାହିଁ। କିନ୍ତୁ ଦେଖନ୍ତୁ ଜେଣ୍ଡର ସିଲେକ୍ଟ କରିବେ ଏଇଠି, ତାପରେ ଏଠି SC ST OBC କ'ଣ ଆପଣମାନଙ୍କର ଯାଉଛି ସେଇଟା ସିଲେକ୍ଟ କରିବେ। ତାପରେ ପୋଷ୍ଟାଲ୍ ଆଡ୍ରେସଟା ଆପଣମାନଙ୍କୁ ଦେବେ। ଏଠି ପୋଷ୍ଟାଲ୍ ପିନ୍ କୋଡ଼୍ ନମ୍ବର ରହିବ, STD କୋଡ଼୍ ଛାଡ଼ିଦେବେ, ଟେଲିଫୋନ୍ ନମ୍ବର ଛାଡ଼ିଦେବେ। ଆଉ ଏଠି ଦେଖନ୍ତୁ ଡିଜାବିଲିଟି, ଆପଣମାନେ ଯଦି ଡିଜାବିଲିଟି ହେଇଥିବେ ତାହେଲେ ଆପଣମାନେ ଡିଜାବିଲିଟିରେ ସିଲେକ୍ଟ କରିପାରିବେ, ନହେଲେ ନନ୍ ରହିବାକୁ ଦେବେ। ତାପରେ ସିଲେକ୍ଟ ରିଲିଜନ୍, ଆପଣମାନଙ୍କର ରିଲିଜନ୍ଟା ଏଠି ସିଲେକ୍ଟ କରିବେ। ଖ୍ରୀଷ୍ଟିଆନ, ହିନ୍ଦୁ, ଆପଣମାନେ କେଉଁ ରିଲିଜନ୍ରେ ଯାଆନ୍ତି ତାହା ଆପଣମାନେ ସିଲେକ୍ଟ କରିପାରିବେ। ତାପରେ ଏନୁଆଲ୍ ଇନକମ୍ ଅଫ୍ ପ୍ୟାରେଣ୍ଟସ୍ର ଗୋଟେ ଏନୁଆଲ୍ ଇନକମ୍ଟା ଏଠି ଦେବେ, ଯାହାକି ଆପଣମାନେ ଯଦି ଇନକମ୍ ସାର୍ଟିଫିକେଟ୍ କରିଅଛନ୍ତି, ଇନକମ୍ ସାର୍ଟିଫିକେଟ୍କୁ ଦେଖିକି ଆପଣମାନେ ବାପାଙ୍କର ଇନକମ୍ ସାର୍ଟିଫିକେଟ୍ ଦେଖିକି ଆପଣମାନେ ଏଠି ଏନୁଆଲ୍ ଇନକମ୍ଟା ପକାଇ ପାରିବେ। ତାପରେ ଆସିଲା କ୍ଲାସ୍ ଏକ୍ସ ଡିଟେଲ୍ସ। ଆପଣମାନଙ୍କର କ୍ଲାସ୍ ଏକ୍ସ ଡିଟେଲ୍ସ ମାନେ 10th କ୍ଲାସ୍ର ଡିଟେଲ୍ସ ଏଠି ଭରିବାର ଅଛି। ପ୍ରଥମେ ଦେଖନ୍ତୁ ଆପଣମାନଙ୍କର ଷ୍ଟେଟ୍ଟା ପଳାଇ ଆସିବ, ଡିଷ୍ଟ୍ରିକ୍ଟଟା ପଳାଇ ଆସିଥିବ ଉପରେ ସିଲେକ୍ଟ କଲା ପରେ। ତାପରେ ଏଠି ନେମ୍ ଅଫ୍ ଦ ସ୍କୁଲ୍ ଦିଆହେଇଛି, ଏଠି ନେମ୍ ଅଫ୍ ଦ ସ୍କୁଲ୍ ଆପଣମାନଙ୍କର ସ୍କୁଲ୍ର ନାଁଟା ଲିଖିଦେବେ। ତାପରେ ଏଠି ଦିଆହେଇଛି ରେକଗ୍ନାଇଜ୍, ମାନେ ତାହା ରେକଗ୍ନାଇଜ୍ ନା ଅନରେକଗ୍ନାଇଜ୍ଡ, ମାନେ ମାନ୍ୟତା ପ୍ରାପ୍ତ ଅଟେ ନା ମାନ୍ୟତା ପ୍ରାପ୍ତ ନୁହେଁ। ଆପଣମାନଙ୍କର ଗଭ୍ଟ ହେଇଥିବ ତାହେଲେ ତ ମାନ୍ୟତା ପ୍ରାପ୍ତ ହେଇଥିବ, ତେଣୁକରି ରେକଗ୍ନାଇଜ୍ ଦେଇଦେବେ। ତାପରେ ସ୍କୁଲ୍ ଲୋକେସନ୍ଟା ଆପଣମାନେ ରୁରାଲ୍ ଏରିଆ ଯାଉଛି ନା ଅର୍ବାନ୍ ଏରିଆ ଯାଉଛି ଏଠି ଦେଇଦେବେ। ଯଦି ରୁରାଲ୍ ଏରିଆ ମାନେ ଗାଁ ଗୁଡ଼ାକରେ ସ୍କୁଲ୍ ଅଛି ତାହେଲେ ରୁରାଲ୍ ଦେଇଦେବେ, ଅର୍ବାନ୍ ମାନେ ଯଦି ସହରରେ ସ୍କୁଲ୍ ଅଛି ତାହେଲେ ଅର୍ବାନ୍ ଦେଇଦେବେ। ତାପରେ ସବଜେକ୍ଟ ଷ୍ଟଡିଂ, ଆପଣମାନେ ଯେଉଁ ସବଜେକ୍ଟ ପଢ଼ୁଛନ୍ତି 10thରେ ସେଇ ସବଜେକ୍ଟଟା ଦେଇଦେବେ। ଏଠି ଯେତିକି ସବଜେକ୍ଟ ଅଛି କମା ବ୍ୟବହାର କରିଦେବେ। ଏଠି ଲେଖା ହେଇଛି ସବଜେକ୍ଟ ଷ୍ଟଡିଂ କ୍ଲାସ୍ ଏକ୍ସ ସେପାରେଟେଡ୍ ବାଇ କମା ବ୍ୟବହାର କରି, ଯେମିତିକି ଇଂଲିଶ ହିନ୍ଦୀ ସେମିତି କମା ବ୍ୟବହାର କରିଦେବେ। ତାପରେ ଏଠି ଆପଣମାନଙ୍କୁ ଦିଆହେଇଛି ମିଡ଼ିୟମ୍ ଥ୍ରୁ ହୁଇଚ୍ କ୍ୟାଣ୍ଡିଡେଟ୍ ଷ୍ଟଡିଂ ଇନ୍ କ୍ଲାସ୍ ଏକ୍ସ, ମାନେ କେଉଁ ମିଡ଼ିୟମ୍ରେ ପଢ଼ୁଛନ୍ତି, ଇଂଲିଶ ହିନ୍ଦୀ ନା ଅଲଗା କିଛି ପଢ଼ୁଛନ୍ତି। ଯଦି ଓଡ଼ିଆରେ ପଢ଼ୁଛନ୍ତି ତାହେଲେ ଅଦର ଦେଇଦେବେ, ଓଡ଼ିଆର ଅପସନ୍ ତ ନାହିଁ ଏଠି, କିନ୍ତୁ ଇଂଲିଶ ମିଡ଼ିୟମ୍ ପଢ଼ୁଛନ୍ତି ତାହେଲେ ଇଂଲିଶ, ହିନ୍ଦୀ ମିଡ଼ିୟମ୍ ପଢ଼ୁଛନ୍ତି ତାହେଲେ ହିନ୍ଦୀ। ତାପରେ ଏଠି ଦିଆହେଇଛି ଆଉ ଗୋଟେ ଜିନିଷ, ସେକ୍ସନ୍ ଅଫ୍ କ୍ଲାସ୍ ଏକ୍ସ, ମାନେ 10thର ସେକ୍ସନ୍ ମାନେ ଆପଣମାନଙ୍କର ଯଦି 2023ରେ ସରୁଛି, 2023 ଜାନୁଆରୀ ଡିସେମ୍ବର ଭିତରେ ଆପଣମାନଙ୍କର 10th ଏକ୍ଜାମ୍ ସରୁଛି, ତାହେଲେ ଜାନୁଆରୀ ଟୁ ଡିସେମ୍ବର ଦେବେ। ଆଉ ଯଦି ଆପଣମାନଙ୍କର ଏକ୍ଜାମ୍ଟା 2023-24 ଭିତରେ, ଏପ୍ରିଲ 2023ରୁ ମାର୍ଚ୍ଚ 2024 ଭିତରେ ଆପଣମାନଙ୍କର ଏକ୍ଜାମ୍ ସରୁଛି, ତାହେଲେ ଆପଣମାନେ ଦେଇପାରିବେ। କିନ୍ତୁ ଯେଉଁ ଓଡ଼ିଆ ପିଲାମାନଙ୍କର ଯେଉଁ BSc ବୋର୍ଡ଼ ଅଫ୍ ସେକେଣ୍ଡାରୀ ଏଜୁକେସନ୍ ତରଫରୁ ଯେଉଁମାନଙ୍କର ଏକ୍ଜାମ୍ ହେଉଛି ସେମାନଙ୍କର 2023-24ରେ ହେଇଥାଏ, ତେଣୁକରି ଏଇଟା ସିଲେକ୍ଟ କରିପାରିବେ। ତାପରେ ଦେଖନ୍ତୁ ଏଠି ଆସିଲା ଆପଣଙ୍କର ଷ୍ଟ୍ରିମ୍। ଏଠି ଷ୍ଟ୍ରିମ୍ରେ ଦିଆହେଇଛି ଗୋଟେ ସାଇନ୍ସ, କମର୍ସ, ହ୍ୟୁମାନିଟିଜ୍, ଭୋକେସନାଲ୍। ସାଇନ୍ସ ଆପଣ ଚାହିଁଲେ ଯଦି ସାଇନ୍ସ ଆପଣମାନେ ନେବାକୁ ଚାହୁଁଛନ୍ତି ତାହେଲେ ସାଇନ୍ସ ନେଇପାରିବେ, କମର୍ସ ଆପଣମାନେ ନେବାକୁ ଚାହୁଁଛନ୍ତି ତାହେଲେ କମର୍ସ ନେଇପାରିବେ, ହ୍ୟୁମାନିଟିଜ୍ ଅର୍ଥାତ୍ ଆର୍ଟ୍ସ ଯେମିତି ହିଷ୍ଟ୍ରି, ଜିଓଗ୍ରାଫି, ଇକୋନୋମିକ୍ସ କମ୍ପଲସରି ସବଜେକ୍ଟ, ଏଇ ତିନିଟା କମ୍ପଲସରି ସବଜେକ୍ଟ ଥାଏ। ଏଇଟା ଆପଣମାନେ ଚାହିଁଲେ ଦେଇପାରନ୍ତି। ଏଇଟା ସିଲେକ୍ଟ କଲା ପରେ ଆପଣମାନଙ୍କୁ ଏମିତି ଆସିଯାଏ, ଯେମିତି ଗଜପତି, କଳାହାଣ୍ଡି ଏମିତି ଡିଷ୍ଟ୍ରିକ୍ଟ ଆସିଯାଏ। ଆପଣ ଯେଉଁ ଡିଷ୍ଟ୍ରିକ୍ଟରେ ପକାଇବାକୁ ଚାହୁଁଛନ୍ତି ସେଇ ଡିଷ୍ଟ୍ରିକ୍ଟ ଅନୁସାରେ ପକାଇ ପାରିବେ, ଯେମିତି କୋରାପୁଟ। ତାପରେ ସେକେଣ୍ଡରେ ଆଉ ଗୋଟେ ଅପସନ୍ ଦେବାକୁ ପଡ଼ିବ, ଏଠି ସେକେଣ୍ଡରେ ଆଉ ଗୋଟେ ଅପସନ୍ ଦେଇଦେବେ। ତାପରେ ଆପଣଙ୍କର ପାଖ ଯେଉଁଟା ହେଉଛି ସେଠି ଦେଇଦେବେ, ତିନିଟା ଅପସନ୍ ଦେଇଦେବେ। ତାପରେ ସେକେଣ୍ଡରେ ମଧ୍ୟ ଆଉ ଗୋଟେ ସିଲେକ୍ସନ୍ କରିବାକୁ ପଡ଼ିବ ଆପଣଙ୍କୁ, ସାଇନ୍ସ ନହେଲେ କମର୍ସ। ହ୍ୟୁମାନିଟିଜ୍ ତ ପ୍ରଥମେ କରିଦେଇଛେ, ତେଣୁକରି ସାଇନ୍ସ ଆଉ କମର୍ସ, ଭୋକେସନାଲ୍ ତିନିଟା ଭିତରୁ ଆପଣଙ୍କୁ ଯେଉଁଟା ଇଚ୍ଛା ଲାଗୁଛି ସେଇଟା ଆପଣମାନେ ସିଲେକ୍ଟ କରିପାରିବେ। ଯେମିତି କୋରାପୁଟ ଯଦି ପାଖ ଯେଉଁଟା ହେଉଛି ଆପଣମାନଙ୍କର ଡିଷ୍ଟ୍ରିକ୍ଟ ଯେଉଁଟା ଯାଉଛି ସେଇଟା ପ୍ରଥମେ ଦେଇଦେବେ, ତାପରେ ଲାଷ୍ଟରେ ଆପଣମାନେ ଯେଉଁ ଡିଷ୍ଟ୍ରିକ୍ଟ ଦେଇପାରନ୍ତି ଆପଣଙ୍କର ଇଚ୍ଛା ମୁତାବକ। ତାପରେ ଏଠି ଦେଖନ୍ତୁ ଏଇଟା ମଧ୍ୟ ସିଲେକ୍ଟ କରିଦେଲି। ତାପରେ ତଳକୁ ଆସିଲେ ଦେଖନ୍ତୁ ଅଣ୍ଡରଟେକିଂ ବାଇ ପ୍ୟାରେଣ୍ଟସ୍, ମାତା ପିତା के द्वारा ଶପଥ ପତ୍ର। ତାପରେ ଏଠି ଦେଖିଦେବା ଅପଲୋଡ଼ କ୍ୟାଣ୍ଡିଡେଟ୍ସ ଫଟୋ। ଏଠି ଆପଣମାନେ କ୍ୟାଣ୍ଡିଡେଟ୍ସର ଫଟୋକୁ ଅପଲୋଡ଼ କରିବେ। କ'ଣ କରିବେ, କ୍ୟାଣ୍ଡିଡେଟ୍ସର ଫଟୋକୁ ଆପଣମାନେ ଏଠି ଅପଲୋଡ଼ କରିବେ। ତାପରେ କ୍ୟାଣ୍ଡିଡେଟ୍ସର ସିଗ୍ନେଚରକୁ ଏଠି ଅପଲୋଡ଼ କରିବେ। କ୍ୟାଣ୍ଡିଡେଟ୍ସର ସିଗ୍ନେଚର ତାପରେ ପିଲାର ବାପା
सिग्नेचर अर्थात पेरेंट्स सिग्नेचर ये अपलोड करेंगे तापर सेव प्रिव्यू मारदेवे सेव प्रिव्यू मारला परे गोटे फाइनाल सबमिट आसीबो आपण माने फाइनाल सबमिट करदेवे फाइनाल सबमिट करला परे ताहाको आमे गोटे प्रिंट ऑप्शन आसीबो आपण माने प्रिंट कर रखि पारिबे नहले आपनकर इच्छा आपण माने जेमति रहिबाको दे देबे प्रिंट कर रखिबे काहे ना सेठी आपण मानकर गोटे रजिस्ट्रेशन नंबर थिबो से रजिस्ट्रेशन नंबर ही आपण एडमिट कार्डटा काढी पारिबे जेतेबेले एग्जाम होक जिवो ताले वीडियोटा भल लागिले लाइक करिवे सब्सक्राइब करिवे धन्यवाद।